हाय फ्रेंड्स, विद्या एकेडमी की स्वागत। आपणकर आज जो क्लास रहिबो ओडिशा पुलिस पाई मोस्ट इम्पोर्टाट रहिबो ता सहित अदर एग्जाम पाई भी इम्पोर्टाट रहिबो। काहेकि ना मु आज आपणकर गोटे 16 डेज बुझी पाले आपणकर 16 डेज पाखापाखि गोटे टार्गेट नहीं कि आपन सहित मु शेयर करी किसी सब्जेक्ट रो 16 डेज टार्गेट नहीं कि आपणकर रहिबो जहाँ भी मते समय ता भितर मिलिबो हिस्ट्री पॉलिटी जियोग्राफी स्टैटिक जीके करंट अफेयर ता सहित रीजनिंग आउ मैथ बुझी पाले एति सब्जेक्ट मु चेष्टा करी आपनकर गोटे 16 डेज टार्गेट नहीं कि केते कोन आपन सहित बेस्ट रु बेस्ट मटेरियल प्रोवाइड करी। तो आपण माने आज क्लास देखिबे जदि आपको से बेस्ट रु बेस्ट लगे जो मटेरियल मैं आप सहित शेयर करी निश्चित लाइक कमेंट करिबारे केमिति भी कम कमी करेंगे बुझीपारे जदि आज आपर लाइक कमेंट से टाइप से भाई आसे निश्चित आपर आर जो नेक्स्ट वीडियो आसो ताठ आहरी भी बेस्ट रु बेस्ट आसो ठीक अच्छे। तो लास्ट जाए वीडियो देखिए वीडियो भल लगे निहाती लाइक करेंगे। ये तो सबू एग्जाम माने आपण भाभी ये जो एग्जाम सबू एग्जाम सिलेक्टिव क्वेश्चन 30 मिनट 40 मिनट समय देवे निश्चित दुई रु गोटे कि 3 मार्क पाइबाटा पक्का ही पक्का। देखिए कौन कही देखो आज आम डिस्कसन करवा पूरा भलसे पूरा आज पॉलिटी पूरा भलसे डिस्कसन करवा इम्पोर्टाट आर्टिकल ऑफ इंडियन कॉन्स्टिट्यूशन आपन को कौटी जावाक पड़ो ना पॉलिटी जहाँ भी क्वेश्चन आसो 15 रु 20 मार्क आसो आपंकर एसआई रे आउ अदर एग्जाम तो 5 रु 6 मार्क सबूर आसो भिड भिड जहाँ भी इंडिया इज द वर्ल्ड लार्जेस्ट डेमोक्रेटिक कंट्री दरकार ना कि आवर इंडियन कॉन्स्टिट्यूशन वाज एडप्टेड एटा दरकार केबे ना 26 जनवरी 1950 केबे दरकार ना 26 जनवरी 1900 एटा मोस्ट इम्पोर्टेंट दरकार केबे ना 26 जनवरी 1900 तापरे एबे सुधा एट प्रेजेंट आपण को पाखरे एबे होची 448 टी आर्टिकल अछि 25 टी पार्ट अछि और 12 टी शेड्यूल अछि ठीक अछि। ता सहित 106 टी 2024 सुधा 106 टी अमेंडमेंट अछि मोस्ट इम्पोर्टेंट रहिबो किंतु कॉन्स्टिट्यूशन आलियर जिते 1949 केतोटी थिला ना आपण पाखरे 3 सेते बेले आपण पाखरे 3 टी 95 आर्टिकल 22 टी पार्ट थिला मोस्ट इम्पोर्टेंट मने रखिबे। देखिबा जो गुडा आपण को मु आपण हाइलाइट करि देबी ताले एठी कोन कोन मने रखिबे देखंतु कौन केबे एडप्ट ना 26 जनवरी 1950 टा मने रखिबे ता सहित वर्तमान सुधा पके दो जदि एट प्रेजेंट हाउ मेनी आर्टिकल केते ना आपनकर 448 आर्टिकल केतोटी पार्ट रहिबो भाग केतोटी 25 टी सीट अनुसूची केतोटी ना 12 टी अमेंडमेंट केतोटी आज सुधा ना 106 टी एटा मने रखिबे। जदि आपनकर 448 नाही ताले आपनकर 395 करिकी आसीबे जदि 25 पार्ट नाही केतोटी ना 22 पार्ट करिकी आसीबे बुझी पाले। तो एबे जिबा नेक्स्ट को पूरा पळेबा पूरा स्लाइड रो अछि ए टू जेड आर्टिकल जोटा कि आपन को पई इंपोर्टेंट होइबो सेही आर्टिकल म आपन मान से आर्टिकल 1 2 3 वेरी वेरी कोन कहला नेम एंड टेरिटरी ऑफ सब यूनियन माने आपन को नेम रहिबो आ तार माने टेरिटरी माने तार जो एरियाटा बुझी पाले। सेकेंड कोई 2 नंबर एडमिशन एंड एस्टाब्लिश न्यू स्टेट गोटे नुआ राज्य हबो बुझी पाले नुआ राज्य हबो तो नुआ राज्य को एडप्ट करा सेटा को 2 नंबर आर्टिकल 3 नंबर को फॉर्मेस एटा सब बेले परीक्षा रे एटा 3 नंबर आर्टिकल हाइलाइट मार दोछि 3 नंबर आर्टिकल कोन कहबो ना फॉर्मेशन ऑफ न्यू स्टेट एंड अल्टरनेशन ऑफ एरिया एंड बाउंड्री एते परीक्षा रे एटा आपनकर आसी पड़िबो ओडिसा रो बाउंड्री आंध्र सहित चेंज करिबा आंध्र बाउंड्री ओडिसा सहित चेंज करिबा केते नंबर आर्टिकल ना आपनकर 3 नंबर आर्टिकल बुझी पाइले। हेबे जिबा नेक्स्ट को तापर देखंतु पार्ट 2 रे आपनकर कोइला जोटे कि आमे जानिचे पार्ट 1 हम टोटल तो 22 टा पार्ट अछि आर्टिकल 5 रु 11 पार्ट एडा भी इंपोर्टेंट रहिबो जो पढिबो केमिति क्वेश्चन ए जागरा आसीबो ना ए जो पार्ट 2 रे आपन गुटे मिनिट ए जो पार्ट 2 रे केते रु केते आर्टिकल अछि ना 5 रु 11 एटा भी आपन को पई वेरी वेरी इंपोर्टेंट कोन एटा आपन मान जानि जंती पार्ट 2 कोन आपन माने कमेंट करियो हम कहि दो सिटीजन माने पडियो सिटीजन तो आपण मानको किसी पार्ट ऑलरेडी जेहेतु पढ़े सारी आपण टे कमेंट करी ये जो छटा को राइट टू सिटीजन ऑफ ए सर्टेन पर्सन हु हैज माइग्रेटेड टू इंडिया फ्रॉम पाकिस्तान जने पाकिस्तान आछि से इंडियन सिटीजनशिप नै पारिबो बुझी पाले 6 7 ए 11 नंबरटा मन रखिबे परीक्षा भाई एटा वेरी वेरी इंपोर्टेंट कोन एटा इंपोर्टेंट
ନା ପାର୍ଲିଆମେଣ୍ଟ ହେଉଛି ପାଖରେ ପାୱାର ଅଛି ରେଗୁଲେଟ୍ ଦ ରାଇଟ୍ ସିଟିଜେନ୍ ଭାଲ୍ୟୁ ଯେମିତି ଆପଣ ସିଟିଜେନସିପ୍ ଆକ୍ଟ 2019ରେ ଅଣାହେଲା ପାର୍ଲିଆମେଣ୍ଟ ପାଖରେ ପାୱାର ଅଛି ବୁଝିପାରିଲେ ତ ମନେ କାହା ପାଖରେ ହେଉଛି ପାୱାର ଅଛି ନା ପାର୍ଲିଆମେଣ୍ଟ ଠିକ୍ ଅଛି 11 ନମ୍ବର କ୍ୱେଶ୍ଚନ୍ ନେକ୍ସଟ ଯିବା ଆପଣଙ୍କର ପାର୍ଟ 3 ଦେଖନ୍ତୁ ପାର୍ଟ 3 କ'ଣ କହୁଛି ଆପଣଙ୍କର ଆମେ ସମସ୍ତେ ଜାଣିଛେ ଯେଉଁଟାକି ଫଣ୍ଡାମେଣ୍ଟାଲ ରାଇଟ୍ କେତେରୁ କେତେ ନା 12ରୁ 35 କେତେ ନା 12ରୁ 35 ଫଣ୍ଡାମେଣ୍ଟାଲ ରାଇଟ୍ ତ ଏଠି ଦେଖନ୍ତୁ 12 କ'ଣ କହିଲା ଆର୍ଟିକଲ 12 କହୁଛି ଡେଫିନେସନ୍ ଅଫ୍ ଷ୍ଟେଟ୍ ଆପଣଙ୍କ ଷ୍ଟେଟ୍ ମାନଙ୍କର ଡେଫିନେସନ୍ ଦେଖନ୍ତୁ এই ଫଣ୍ଡାମେଣ୍ଟାଲ ରାଇଟ୍ ବିଷୟରେ ଟିକେ ଦେଖନ୍ତୁ ଏ ସବୁ ଜିନିଷ ମେନସନ୍ କରାଯାଇଛି ଆପଣଙ୍କ ପୁରା ବ୍ରିଫଲି ଦେ ଆର୍ ୟୁଜ୍ ଟୁ ବି 7 ଫଣ୍ଡାମେଣ୍ଟାଲ ରାଇଟ୍ ଇନ୍ ଇଣ୍ଡିଆନ୍ କନଷ୍ଟିଟ୍ୟୁସନ୍ ବଟ୍ ଯଦି ପଢ଼ି ପ୍ରଥମେ କେତୋଟି ଫଣ୍ଡାମେଣ୍ଟାଲ ରାଇଟ୍ ଥିଲା ନା ଆପଣଙ୍କର 7ଟି କରିବେ ବଟ୍ କ'ଣ କହିଛି ବଟ୍ କରେଣ୍ଟଲି ବର୍ତ୍ତମାନ ସୁଦ୍ଧା କରେଣ୍ଟ ମାନେ ବର୍ତ୍ତମାନ କେତୋଟି ଅଛି ନା 6ଟି ଅଛି ଏଇଟା ବି ଆପଣଙ୍କ ପାଇଁ ଭେରି ଭେରି ଇମ୍ପୋର୍ଟାଣ୍ଟ ରହିବ ଭେରି ଭେରି ଇମ୍ପୋର୍ଟାଣ୍ଟ ରହିବ ତାପରେ ଦେଖନ୍ତୁ ଏଠି ଏ କ୍ୱେଶ୍ଚନଟା ଆପଣଙ୍କ ଫାଷ୍ଟ ଏ କ୍ୱେଶ୍ଚନଟି ଆସିବ ଯଦି ନ ଆଇଲା ପଡ଼ିବ ରାଇଟ୍ ଟୁ ପ୍ରପର୍ଟି 7ଟି ଯେଉଁ ଥିଲା ଏଇ ଯେଉଁ ଗୋଟେ ଡିଲିଟ୍ କରାହେଲା ନା ଏଇଟା ଏଇ ଯେଉଁ 31ଟା ରାଇଟ୍ ଟୁ ପ୍ରପର୍ଟି ରିମୁଭ୍ 44 ଏମେଣ୍ଡ ବହୁତ ଥର ମୁଁ ପଢ଼େଇଛି 44 ଏମେଣ୍ଡମେଣ୍ଟ 1978 ଏଟା ବି ଆପଣଙ୍କ ପାଇଁ ବହୁତ ଇମ୍ପୋର୍ଟାଣ୍ଟ 44 ଏମେଣ୍ଡମେଣ୍ଟ 1978 କୋଉଠି ଏଡ୍ କରାହେଲା ଦେଖନ୍ତୁ ଯାଇକି ଇଟ୍ ଇଜ୍ ଏ ଲିଗାଲ ଲାଇନ୍ ନାଉ ଇଟ୍ ଇଜ୍ ଏ ଲିଗାଲ ଲାଇନ୍ ଯେଉଁଟାକି ଆପଣଙ୍କର 300A ରେ ଏଡ୍ କରା ଏଟା ତ ଆପଣଙ୍କର 100 ଥର ପରୀକ୍ଷାରେ ଆସିଲା ଏଟା ବି ଆପଣଙ୍କର ମନେ ରଖିବେ ମୁଁ ଆଜି କହିଥିଲି ଯାହା ବି ଆପଣଙ୍କର ଆର୍ଟିକଲ ପଢ଼େଇବି କେଉଁ ଜାଗାରେ ବି ଆପଣମାନେ ଦ୍ୱିତୀୟ ଥର ଦେଖିବେ ନାହିଁ 100 to 110% ଆପଣଙ୍କର ଏଉଠୁ ଆସିବ ହିଁ ଆସିବ ଯଦି ବି ଆର୍ଟିକଲ ଆସିଛି ପାର୍ଟ କେତେ ଦେଖୁଛନ୍ତି ତ ପାର୍ଟ ହେଉଛି এটা କେତେ ନା ପାର୍ଟ ହେଉଛି 12ରେ ମେନସନ୍ କରାଯାଇଛି ଏଡେଟ୍ ହେଇଗଲା ଏବେ ଯିବା ନେକ୍ସଟକୁ ଏଇଠି ଦେଖନ୍ତୁ ଏଠି ଆସିଲା ରାଇଟ୍ ଟୁ ଇକ୍ୱାଲିଟି ଯେଉଁଟାକି ସମାନତା ଅଧିକାର କେତେ ସବୁ ଜିନିଷ ତ ମୁଁ କହିବି ସମୟ ବହୁତ ଲେନ୍ଦି ହେଇଯିବ ଯଦି ମୁଁ ଫୁଲ୍ ପୁରା ଡିସ୍କସନ୍ କରିବି ଆପଣମାନଙ୍କୁ ହାଇଲାଇଟ୍ ମାରିଦେବି ଇଏଟା କେତେ କଲା ନା ଆପଣ ପକାଉଛି ରାଇଟ୍ ଟୁ ଇକ୍ୱାଲିଟି କେତେରୁ କେତେ ଆର୍ଟିକଲ ନା 14ରୁ 18 କେତେ ନା 14ରୁ 18 ଇଏ ତ ଆପଣଙ୍କର ଆ ଭିତରୁ ଏସ୍ଆଇର ଆପଣଙ୍କର ଏସ୍ଆଇର ଏଇ ଯେଉଁ ଆର୍ଟିକଲଟା ଏଇ ଯେଉଁ 16 এই যে 15 এইটা তো বহুত থর পকাইলানি 16 17 এই তিনটা ভেরি ভেরি ইম্পর্টেন্ট এটি কোন কইলা দেখুন ইকুয়ালিটি বিফোর ল কোন কইলা ইকুয়ালিটি বিফোর ল মানে কিস আইন আগরে সমস্তে সমান ইকুয়ালিটি বিফোর ল 15 কোন কইলা না প্রোহিবিশন অফ ডিসক্রিমিনেশন যেটা কি প্রভেদ নিষেধ যেটা কি আপন দেখো এটি কোন মনে রাখবে এই পাঁচটা কেতোটি পড়িব এই যে আর্টিকল 15 কেতোটি না পাঁচটা রিলিজিয়ন ତା ସହିତ ଆପଣଙ୍କ ରେସ୍ ତା ସହିତ ଆପଣଙ୍କର କାଷ୍ଟ ତା ସହିତ ଆପଣଙ୍କର ସେକ୍ସ ଆଉ ପ୍ଲେସ୍ ଅଫ୍ ଏଇ ପାଞ୍ଚଟା ହିଁ ମନେ ରଖିବେ ପଡ଼ିବ ପ୍ରୋହିବିସନ୍ ଅଫ୍ ଡିସ୍କ୍ରିମିନେସନ୍ ଯେଉଁ କେତୋଟି ଗ୍ରାଉଣ୍ଡକୁ ଜଣକୁ ଆମେ ନିଷେଧ କରିପାରିବା ନାହିଁ ରିଲିଜିଅନ୍ କାଷ୍ଟ ରେଷ୍ଟ ଆପଣଙ୍କର ସେକ୍ସ ଆଉ ବାର୍ଥ ମୋଷ୍ଟ ବୁଝିପାରିଲେ ତ ଏଟା ଆପଣଙ୍କର କ୍ୱେଶ୍ଚନ୍ ବି ଆସୁଛି ତାପରେ ଦେଖନ୍ତୁ ଇକ୍ୱାଲ୍ ଅପରଚ୍ୟୁନିଟି ମ୍ୟାଟର ପବ୍ଲିକ୍ ଚାକିରି ସରକାରୀ ଚାକିରି କ୍ଷେତ୍ରରେ ଯେଉଁଟାକି 16 17 କ'ଣ ଟଚେବିଲିଟି ଏଇଟା ମନେ ରଖିବେ ଅନଟଚେବିଲିଟି 18 କ'ଣ ଏବୁଲିସନ୍ ଅଫ୍ ଟାଇଟ୍ ଉପାଧି ନିଷେଧ ମାନେ ଆପଣଙ୍କ ନାଁ ପୂର୍ବରୁ ଆପଣ ଲେଖିପାରିବେ ଯଦି ଭାରତରତ୍ନ ବା ଆପଣଙ୍କର କୌଣସି ଦେଶର ଯଦି ଆପଣଙ୍କର ଗୋଟେ ଆପଣଙ୍କୁ ଆୱାର୍ଡ଼ କରାହେଉଛି ତାହେଲେ ଆପଣଙ୍କର ଆପଣ ଟାଇଟେଲ୍ ପୂର୍ବରୁ ଲେଖିପାରିବେ ନାହିଁ ଉପାଧି ନିଷେଧ ଏଇଠି ଦେଖନ୍ତୁ ତାପରେ କହିଲା ରାଇଟ୍ ଟୁ ଫ୍ରିଡମ୍ ସ୍ୱାଧୀନତା ଅଧିକାର ଭିତରେ କହିଲା 19 ଟୁ 22 ବୁଝିପାରିଲେ ରାଇଟ୍ ଟୁ ଫ୍ରିଡମ୍ ପ୍ରାୟତଃ ସବୁ କାଟି ଦେଇଛି ତ ମନେ ରଖି ପକାଇ ଦେଉଛି ଆପଣଙ୍କ ରାଇଟ୍ ଟୁ ଫ୍ରିଡମ୍ ଭିତରେ କେତେଟା ଯେଉଁଟା ଆପଣ କ'ଣ ଏଇଟା ହେଉଛି ଆପଣ ସ୍ୱାଧୀନତା ଯେଉଁଟାକି ଆପଣଙ୍କ ଏଠି କ'ଣ କହୁଛି ଦେଖନ୍ତୁ ଏଇଟା ମନେ ରଖିବା ଗ୍ୟାରେଣ୍ଟି 6 ରାଇଟ୍ ଏଇଟା ତ ଆପଣଙ୍କ ଭେରି ଏଇ ଦେଖନ୍ତୁ 19 ଏଇଟା 19ରେ କ'ଣ ଇମ୍ପୋର୍ଟାଣ୍ଟ ନା ଏଇ ଯେଉଁ 6 ରାଇଟ୍ ଦିଆଯାଇଛି ଏଇଟା ମୁଁ କାଟି ଦେଇଛି କେତୋଟି ଇଣ୍ଡିଆନ୍ ମାନଙ୍କୁ ଦିଆଯାଇଛି 6ଟି ରାଇଟ୍ ଆପଣମାନେ ଯେତେବେଳେ ଫଣ୍ଡାମେଣ୍ଟାଲ ରାଇଟ୍ ପଢ଼ିବେ ପୁରା ଡିଟେଲ୍ସରେ ପଢ଼ିବା ଆର୍ଟିକଲ 20 ମୋଷ୍ଟ ଇମ୍ପୋର୍ଟାଣ୍ଟ ରହିବ କ'ଣ ପ୍ରୋଟେକ୍ସନ୍ ରେସ୍ପେକ୍ଟ କନଭିକେସନ୍ ଅଫେନ୍ସ ଦୋଷର ସୁରକ୍ଷା ଯେଉଁଟାକି ଆପଣଙ୍କର ରହିବ ଆପଣଙ୍କର ନେକ୍ସଟ 21 କ'ଣ ନା ଆପଣ ପ୍ରୋଟେକ୍ସନ୍ ଲାଇଫ୍ ଆଣ୍ଡ ଲିବର୍ଟି ବ୍ୟକ୍ତିର ଆପଣଙ୍କର ସ୍ୱାଧୀନତା ଜୀବନ ସୁରକ୍ଷା ଏଇଟା ଦୋଷୀ ହେଲା ତାପରେ 22 କ'ଣ ଆରେଷ୍ଟ ଆଣ୍ଡ ଡିଟେକ୍ସନ୍ ଆରେଷ୍ଟ ମାନେ କିଛି ଗିରଫଦାରୀରୁ ବିରୁଦ୍ଧରେ ଯେଉଁଟାକି ଆପଣଙ୍କର ପ୍ରୋଟେକ୍ସନ୍ ଏଗନେଷ୍ଟ ଆରେଷ୍ଟ ଆଣ୍ଡ ଡିଟେକ୍ସନ୍ ମାନେ ଜଣକୁ ଆରେଷ୍ଟ କରାଯିବ ଆପଣଙ୍କୁ ଏତିକି ସମୟ ଭିତରେ ଆପଣ ତାକୁ ପୁଣି ଆପଣ ଜଜ୍ ପାଖରେ ବା ଯେଉଁ ପାଖରେ ଯେଉଁ ଥିବେ ତାଙ୍କ ପାଖରେ କୋର୍ଟରେ ହାଜର କରାଯିବ ଦେଖନ୍ତୁ ଇଏ କ'ଣ କହିଲା 23-24ରେ କ'ଣ ଦେଖ ଏ ଦୁଇଟା ମଧ୍ୟ ଇମ୍ପୋର୍ଟାଣ୍ଟ ପ୍ରୋହିବିସନ୍ ଅଫ୍ ଟ୍ରାଫିକ୍ ମାନେ ଆମେ ହ୍ୟୁମାନ୍ କିଣାବିକା କରିପାରିବା ନାହିଁ କିମ୍ବା କାହାକୁ ବେଠି ବଗାରି ଯେଉଁଟା ଦାସ କରିକି ରଖିପାରିବା ନାହିଁ 24 କହୁଛି ପ୍ରୋହିବିସନ୍ ଏମ୍ପ୍ଲୟମେଣ୍ଟ ଅଣ୍ଡର ଏଇଟା ଦରକାର କେଉଁଟା ଏଇ ଅଣ୍ଡର ଏଜ୍ 14 ଏଇଟା ଆପଣଙ୍କର ଆସିବ ପରୀକ୍ଷାର এইটা আছে 23-24 ভেরি ইম্পর্টান্ট নেক্সট দেখুন এইটা ମୁଁ କିଛି କାଟି ଦେଇଛି ଦେଖନ୍ତୁ ରାଇଟ୍
टू एक्सप्लोटेशन माने कौन ये देखो कौन कहला ये राइट टू रिलीजन हम यहाँ भूल को लिखाई राइट टू रिलीजन रहा आप भूल लिखाई राइट टू रिलीजन रुझे तो भूल लिखाई यहाँ 6 कौच ना 26 कौच फ्रीडम टू मैनेज हूँ रिलीजियस अफेयर्स माने आपन स्वाधीनता हूँ धर्म 27 देखो ये जो पे टेक्स्ट माने धर्म कर निषेध पर्टिकुलर फ्रीडम टू माने कौन धर्म कौन कर दवाई 28 को फ्रीडम टू अटेनिंग रिलीजियस इंस्ट्रक्शन माने तुम ना आपण मैंने निज सी निजे केमी रिलीजियस इंस्ट्रक्शन गुड़ा करेंगे यहाँ देखो ये टे भूल है कल्चरल एंड एजुकेशनल राइट एटी कौन कौन देखो 29 आ 30 भितर यहाँ आप मन रखिए कौन ना प्रोटेक्शन ऑफ इंटरेस्ट एंड माइनॉरिटी माने कौन कहला आपणकर जो माइनॉरिटी से जो रोचे भाषा मान ध्वनि लिपि संस्कृति केमी से सुरक्षा दे पारे ता सहित कौन 30 कौन कौच ना आप देखो राइट टू माइनॉरिटी एस्टाब्लिश एंड एडमिनिस्ट्रेटर एजुकेशनल माने संख्यानुष्ठान निज मुताबिक शिक्षानुष्ठान जोटा कि आपणकर से निजे निज माइनॉरिटी जो मैंने रोच एस्टाब्लिश करेंगे निजे चल पारे से नेक्स्ट देखो यहाँ आर्टिकल 32 देखो यहाँ कौन कहला ना राइट टू कन्स्टिट्यूशनल रेमिडीज यहाँ आपंकर सब परीक्षार आसे आपको करदे आपंकर येलो कलर कर दूँ कहीं यहाँ आपंकर आसो आप कौन देखो जदि रेमिडीज ऑफ एनफोर्समेंट जदि कौन आपंकर फंडामेंटल राइट क्षण है आपंकर आर्टिकल 32 अनुसार डायरेक्ट सुप्रीमकोर्ट जापर तापर देखो आसला डीपीएसपी आर ऑलरेडी मु एमसीक्यू जोटा कि एग्जाम आसो मुझे ऑलरेडी डिस्कसन कर सारी के 36 रु 51 पार्ट के आपंकर पार्ट 14 एठी कौन कही देखो आपंकर 36 देखो एग्जाम इंपोर्टाट कितने नुहे कि यहाँ आप इंपोर्टाट 39 कौन इक्वाल जस्टिस फ्री लीगल एड मुझे ऑलरेडी डिस्कसन कर 40 कौन कौन 40 कौन कौन देखो ऑर्गेनाइज विलेज पंचायत एटा भी डिस्कसन कर एक्चुअल राइट टू वर्क एजुकेशन एंड पब्लिक असिस्टेंट मन रखिए 43 को लिविंग वेज एटसेट्रा 44 यहाँ परीक्षार आसो यहाँ 44 यूनिफॉर्म सिविल कोड 45 भी आसे फ्री एंड कंपलसरी एजुकेशन चिल्ड्रेन 46 हूँ एजुकेशनल इंपोर्टाट ना किंतु 47 इंपोर्टाट ड्यूटी ऑफ स्टेट राइज इन न्यूट्रिशन लेवल स्टैंडर्ड लिविंग इम्प्रूव पब्लिक हेल्थ यहाँ इंपोर्टाट 48 49 50 51 भेरी भेरी इंपोर्टाट कहीं कौच यहाँ परीक्षार आसूँ रेगुलर बेसीस यहाँ आउ थे मारिदे 48 हूँ एग्रीकल्चर एंड एनिमल हजबेंडरी प्रोटेक्शन ऑफ मॉन्यूमेंट रखिए सेपरेशन जुडिशियरी फ्रॉम एग्जीक्यूटिव 50 51 हूँ इंटरनेशनल पीस एंड सिक्योरिटी जोड़ा आपन को स्पेशल येलो कलर मारिदेवी से जोड़ा आप तथा तो स्कीप कर बहुत आर्टिकल स्कीप है किंतु आपको केवे छाड़े ना तापर देखो ये कौन कहला फंडामेंटल राइट आर्टिकल 51 पार्ट आईभीए 4 ये भी मन रखिपारे देख आलियर हूँ केतोटी फंडामेंटल थिला तो 10टी डायरेक्ट क्वेश्चन आसो एबे गुटे बट एबे नाउ 86 अमेंडमेंट 2020 ना आप 2 रे 11 फंडा पड़ो बर्तमान हूँ फंडामेंटल ड्यूटी केतोटी आपंकर 11टी केतोटी हूँ 11टी मोस्ट इंपोर्टाट रहिबो केतोटी आपंकर है 11टी नेक्स्ट देखो यूनियन हूँ कहला 52 रु 151 पार्ट 5 कौन कही 52 कौन कहला ना प्रेसिडेंट ऑफ इंडिया केते कहला ना प्रेसिडेंट ऑफ इंडिया मोस्ट इंपोर्टाट मन रखिए है नेक्स्ट जा 54 कौन कौन ना इलेक्शन ऑफ प्रेसिडेंट कौन कहला 54 ना प्रेसिडेंट इलेक्शन केमी इलेक्शन यहाँ देखो इम्पिचमेंट डायरेक्ट क्वेश्चन आछि इम्पिचमेंट ऑफ प्रेसिडेंट आर्टिकल केते एटे देखो 63 कहला ना वाइस प्रेसिडेंट कथा कहला 64 कौच आपन वाइस प्रेसिडेंट राज्यसभा चेयरमैन एटा भी इंपोर्टाट 66 कौन कौच ना इलेक्शन ऑफ प्रेसिडेंट वाइस प्रेसिडेंट मन रखिए सबू ये सबू देखो स्कीप हो 72 कौन पार्डनिंग पावर जानते बहुत थर भी डिस्कसन कर आर्टिकल 72 74 कौन यहाँ आसे काउंसिल मिनिस्टर मन रखिए बहुत इंपोर्टाट रहा 76 आउरी इंपोर्टाट 79 भी ताठार भी इंपोर्टाट बुझ सबू जी इंपोर्टाट आर्टिकल मुझे सहित सेयार करेंगे नेक्स्ट देखा आर्टिकल 80 कौन कहला ना राज्यसभा मन रखिदे बहुत थर भी मुझे डिस्कसन कर पॉलिटी क्लास रे आप राज्यसभा डिस्कसन ही देखिदे पूरा डिटेल्स रे एमसीक्यू जदि आपण मानक आज मु कहूची जदि आपण मानक क्लास भल लगे आज कंटेंट लाइक कमेंट रे केबे कंजूस करिवे नाही
ଆପଣମାନଙ୍କୁ ଯଦି ଭଲ ଲାଗେ ନିଶ୍ଚିତ କମେଣ୍ଟ କରିବେ। ଏଇ ଟାଇପ୍ର ମୁଁ କଣ୍ଟେଣ୍ଟ ଆପଣଙ୍କ ପାଇଁ ବନେଇବି। ଯଦି ଭଲ ଲାଗେ କିଛି ନାହିଁ ଥ୍ରୀ ଦେଖିଦେଇ ପଳେଇଯିବେ। 81 କ'ଣ କହୁଛି ଆପଣଙ୍କର କମ୍ପୋଜିସନ୍ ଅଫ୍ ଲୋକସଭା, ବୁଝିପାରିଲେ, କମ୍ପୋଜିସନ୍ ଅଫ୍ ଲୋକସଭା ଏଇଟା ଇମ୍ପୋର୍ଟାଣ୍ଟ ନାହିଁ। ତାପରେ ଏଇଠି ଦେଖନ୍ତୁ ଏଇ 110 କ'ଣ କ'ଣ ଡେଫିନେସନ୍ ମନି ବିଲ୍ ଇମ୍ପୋର୍ଟାଣ୍ଟ ରହିବ। 110 112 କ'ଣ ନା ବଜେଟ୍, ବହୁତ ଟାଇମ୍ରେ ଏକ୍ଜାମ୍ ଆସେ। 112 123 କ'ଣ ନା ଅର୍ଡାନ୍ସ, ପ୍ରେସିଡେଣ୍ଟ ହେଭ୍ ପାୱାର ଅର୍ଡାନ୍ସ ଡ୍ୟୁରିଂ ଦ ରିସେସ୍ ପାର୍ଲାମେଣ୍ଟ, ମୋଷ୍ଟ ଇମ୍ପୋର୍ଟାଣ୍ଟ ରହିବ। ତାପରେ 124 କ'ଣ କହୁଛି ନା ଏଷ୍ଟାବ୍ଲିଶ୍ ଅଫ୍ ସୁପ୍ରିମକୋର୍ଟ, ସୁପ୍ରିମକୋର୍ଟ ଯେତେବେଳେ ମୁଁ ଡିସ୍କସନ୍ କରିଛି ପଢ଼ି ସାରିଛି। ସାଲାରୀ 125 କ'ଣ କହିଲା ନା ଜଜ୍ ମାନଙ୍କର ସାଲାରୀ। 126 କ'ଣ କହିଲା ନା ଆକ୍ଟିଂ ଜଜ୍, ମୋଷ୍ଟ ଇମ୍ପୋର୍ଟାଣ୍ଟ ରହିବ। 127 କ'ଣ କହୁଛି ଆଡହକ୍ ଜଜ୍ ମୋଷ୍ଟ। କିନ୍ତୁ ଏଠି ଦେଖନ୍ତୁ ଇମ୍ପୋର୍ଟାଣ୍ଟ ରହିବ 124 125 126 ତା ସହିତ এইটা 129 କ'ଣ ନା କୋର୍ଟ ଅଫ୍ ରେକର୍ଡ, ଯାହା ବି କୋର୍ଟର ଡିସିସନ୍ ରେକର୍ଡ ଫର୍ମାଟ୍ରେ ମେନସନ୍ ରହିବ। ଏଠି କ'ଣ କଲା ନା ସିଟ୍ ଅଫ୍ ସୁପ୍ରିମକୋର୍ଟ। ଏଇଠି ଦେଖନ୍ତୁ এই 133টা ସବୁବେଳେ ପରୀକ୍ଷାରେ ଆସେ ନା ରିଭ୍ୟୁ ଜଜମେଣ୍ଟ ଆଣ୍ଡ ଅର୍ଡର ଦ ସୁପ୍ରିମକୋର୍ଟ କରିବ। ତାପରେ 148 ବି ଦରକାର, 141 ବି ଦରକାର ନା ସୁପ୍ରିମକୋର୍ଟ ଯାହା ଅର୍ଡର କରିବ ଅଲ୍ କୋର୍ଟ ବାଇଣ୍ଡିଂ, ଅଲ୍ କୋର୍ଟ ମାନେ ସବୁ କୋର୍ଟ ମାନିବା ପାଇଁ ବାଧ୍ୟ। 148 କ'ଣ ସିଏଜି ବହୁତ ଥର ବି ପଢ଼େଇଛି। 149 କିଛି ଆବଶ୍ୟକ ନାହିଁ। ନେକ୍ସଟ ଭାଇ ଦେଖନ୍ତୁ ଇଏ କହିଲା ହେଉଛି ଆପଣ ପାର୍ଟ 6ରେ କ'ଣ କହୁଛି ନା ପାର୍ଟ 6ରେ ଆପଣଙ୍କର କହିଲା 152ରୁ 237 ଯେଉଁଟାକି ଆପଣ ରାଜ୍ୟ ସରକାର ବିଷୟରେ କହୁଛି ନା 153 କ'ଣ ନା ଗଭର୍ଣ୍ଣର ଅଫ୍ ଷ୍ଟେଟ୍, ରାଜ୍ୟପାଳ ବିଷୟରେ କହିଲା। 161 କ'ଣ କହୁଛି ଆପଣଙ୍କର କରିଦେଲେ କ'ଣ ନା ପାର୍ଡନିଂ ପାୱାର, କାହା ପାଖରେ ନା ଗଭର୍ଣ୍ଣର। 165 ବହୁତ ଥର କହିଛି ଆଡଭୋକେଟ୍ ଜେନେରାଲ, ମୋଷ୍ଟ ଇମ୍ପୋର୍ଟାଣ୍ଟ ରହିବ। ତାପରେ 214 କାହିଁକି ଇମ୍ପୋର୍ଟାଣ୍ଟ ରହିବ, ହାଇକୋର୍ଟ ପ୍ରତି ରାଜ୍ୟରେ ପୁରା ହାଇକୋର୍ଟ ରହିବ, ପାର୍ଲାମେଣ୍ଟ ପାଖରେ ମେନସନ୍ କରାଯାଇଛି। ତାପରେ ହାଇକୋର୍ଟର ବି ଗୋଟେ କୋର୍ଟ ଅଫ୍ ରେକର୍ଡ ଅଛି, ସେଠି 129 ଏଠି କିସ ନା ଆପଣଙ୍କର ରହିବ 215। ତାପରେ ଦେଖନ୍ତୁ 226 ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ପାୱାର ଅଫ୍ ହାଇକୋର୍ଟ ଇସ୍ୟୁ ହେଉଛି ରିଟ୍ସ। କେତୋଟି ଆପଣମାନେ ଟିକେ କମେଣ୍ଟ କରିବେ କେତୋଟି ରିଟ୍ସ ଅଛି, କେତୋଟି ରିଟ୍ସ ଅଛି ଆପଣମାନେ କମେଣ୍ଟ କରିବେ, ବୁଝିପାରିଲେ ତ। ନେକ୍ସଟ ଯିବା, ଏଇଟା ବି ଅଲରେଡ଼ି ତ ଏବେ ନାହିଁ 7, ଏଇଟା ଆପଣଙ୍କୁ ଉଠାଇ 7ଟା ଯେଉଁଟାକି ଆପଣ ରିପେଲ୍ କରାଯାଇଛି ଆର୍ଟିକଲ 2, ଏଇଟା ବି ପକାଇ ଦେଇପାରେ ଆପଣଙ୍କର କେଉଁ ଆର୍ଟିକଲଟା ରିପେଲ୍ ଉଠାଇ ଦିଆଯାଇଛି, ଏଇଟା ମନେ ରଖିବେ ହେଲା। ଆପଣ ଥିବ ଯଦି ଅପସନ୍ ଆପଣ 238ଟା କରିଦେବେ। ୟୁନିୟନ ଟେରିଟୋରୀ ଆପଣଙ୍କର ଦରକାର ନାହିଁ। ଏଠି ଆପଣ ଦେଖନ୍ତୁ ଏଇଟା ମନେ ରଖିବେ ଟିକେ, 243ଟା ହେଉଛି ଆପଣଙ୍କର ଗ୍ରାମସଭା ମନେ ରଖିବେ, ଆଉ 243 ପି এটা ଏ ରୁ ହେଉଛି ଉ, ଏଇଟା ହେଉଛି ଉ ରୁ ପି ହେଉଛି ଆପଣଙ୍କର ଯେଉଁଟାକି ଆପଣଙ୍କର ମ୍ୟୁନିସିପାଲିଟି। ଏଇଠି ଦେଖନ୍ତୁ ବେଶୀ କିଛି ଆର୍ଟିକଲ ନାହିଁ, ବହୁତ ଆପଣ ଯେଉଁଗୁଡ଼ା ଏକ୍ଜାମ୍ ଓରିଏଣ୍ଟେଡ୍ ଅଲରେଡ଼ି ଆର୍ଟିକଲ ମୁଁ ଡିସ୍କସନ୍ କରିସାରିଛି, ଆଉ ଯାହା ରହିଲା ଲାଷ୍ଟ କରିଦେଉଛି। ଏବେ ଏଠି କ'ଣ କହୁ ଦେଖନ୍ତୁ, ଏଇଠି ଆର୍ଟିକଲ 266 କ'ଣ କହିଲା ନା କନସୁଲେଟରୀ ଫଣ୍ଡ ଅଫ୍ ଆଣ୍ଡ ପବ୍ଲିକ୍ ଆକାଉଣ୍ଟ ଫଣ୍ଡ। 67 କ'ଣ କହୁଛି ନା କନଷ୍ଟିଚୁଏନ୍ସି ଫଣ୍ଡ, ମୋଷ୍ଟ ଇମ୍ପୋର୍ଟାଣ୍ଟ ରହିବ। ଆର୍ଟିକଲ 280 କ'ଣ ନା ଫାଇନାନ୍ସ କମିଶନ, ବହୁତ ଇମ୍ପୋର୍ଟାଣ୍ଟ ରହିବ ତାଠାରୁ। এইটা তো অলরেডি পড়িকি আইলে 300 রাইট প্রপার্টি পড়িকি তো আসছি এবার রিসেন্টলি। 301ରେ କହୁଛି ଦେଖ ନୂଆ ଆର୍ଟିକଲ କିଛି ଦେଇଛି ଆପଣମାନଙ୍କ ପାଇଁ, ଫ୍ରିଡମ୍ ଟୁ ଟ୍ରେଡ୍ ଆଣ୍ଡ କମର୍ସ ଆଣ୍ଡ ଇଣ୍ଟରକୋର୍ସ ଭିତରେ। 302 କ'ଣ କହୁଛି ଦରକାର ନାହିଁ କିଛି, କିନ୍ତୁ ଏଇ ଯେଉଁ 312 ଭେରି ଭେରି ଇମ୍ପୋର୍ଟାଣ୍ଟ କ'ଣ ନା କ୍ରିଏଟ୍ ଅଲ୍ ଇଣ୍ଡିଆ ସର୍ଭିସ୍। 300 ପବ୍ଲିକ୍ ସର୍ଭିସ୍ କମିଶନ ଫର୍ ୟୁନିୟନ ଆଣ୍ଡ ଷ୍ଟେଟ୍, ଯେଉଁଟାକି ୟୁପିଏସସି ୟୁପିଏସସି ଆପଣମାନେ ଜାଣିଥିବେ। ସେକେଣ୍ଡ କହୁଛି ଦେଖନ୍ତୁ ଏଇଟା 324 କ'ଣ ନା ଇଲେକ୍ସନ୍, ଏଇଟା ହିଁ ସୁପରିଟେଣ୍ଡେଣ୍ଟ ଡିରେକ୍ସନ୍ କଣ୍ଟ୍ରୋଲ ଇଲେକ୍ସନ୍ ଭେଷ୍ଟେଡ୍ ଇଲେକ୍ସନ୍, ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ରହିବ। ତା ସହିତ ଆପଣଙ୍କ 326 କାହିଁକି ନା ଆପଣଙ୍କର ପୁରା ଏଇଠି ଭୋଟ୍ ଦେଇପାରିବେ, ଆପଣଙ୍କର ଏଇଠି ଆପଣଙ୍କୁ ଭୋଟ୍ ଦେଇପାରିବେ। 326 ଆର୍ଟିକଲ ବହୁତ ଥର ଡିସ୍କସନ୍ କରିଛି। ତାପରେ କ'ଣ ଦେଖନ୍ତୁ ଏଇଠି 340 ଗୋଟେ ଇମ୍ପୋର୍ଟାଣ୍ଟ ରହିବ, ଯେହେତୁ ଆପଣ ଏସ୍ଆଇ ଦେବେ ଏଲ୍ଟିଆର୍ ଦେବେ, ଗୋଟେ ବଡ଼ ବଡ଼ ଏକ୍ଜାମ୍ ଦେଉଛନ୍ତି, କ'ଣ ଏଇ ନିହାତି ତ କିଛି ଏକ୍ସଟ୍ରା ଦେଖିକି ଯାଇତେ ପଡ଼ିବ ଆପଣଙ୍କୁ। ଏପଟେ ଦେଖନ୍ତୁ ବହୁତ କିଛି ସ୍କିପ୍ କରିଛି। এইটি দেখুন এইটা লাস্ট বোধ হয়ে 343 কাହିଁ মনে ରଖିବେ ନା ଅଫିସିଆଲ ଲାଙ୍ଗୁଏଜ ୟୁନିଟ୍। କେନ୍ଦ୍ର ସରକାର କ'ଣ ଲାଙ୍ଗୁଏଜ ବ୍ୟବହାର କରିବେ, 17 ପାର୍ଟ ତ ସମସ୍ତେ ଜାଣିଥିବେ କ'ଣ ଲାଙ୍ଗୁଏଜ। 345 କ'ଣ ନା ଲାଙ୍ଗୁଏଜ ହେଉଛି ଷ୍ଟେଟ୍। 348 କ'ଣ ନା ସୁପ୍ରିମକୋର୍ଟ ଆଉ ହାଇକୋର୍ଟ କେଉଁ ଲାଙ୍ଗୁଏଜ ୟୁଜ୍ କରିବେ। 351 କ'ଣ ନା ଆପଣଙ୍କର ହିନ୍ଦୀ ଲାଙ୍ଗୁଏଜ ହେଉଛି ଡେଭଲପ୍ କେମିତି କରାଯିବ। ଏଇ ଯେଉଁ 3ଟି ଆର୍ଟିକଲ ଆକୁ କେବେ ଭୁଲିବେ ନାହିଁ, କାହିଁକି ଆପଣଙ୍କର ଇଏ ସବୁବେଳେ ପରୀକ୍ଷାରେ ଆସୁଛି, ବୁଝିଲେ ତ। ନା କ'ଣ ଏମର୍ଜେନ୍ସି ପାୱାର ଯେଉଁଟା ନ୍ୟାସନାଲ ଏମର୍ଜେନ୍ସି, ଷ୍ଟେଟ୍ ଏମର୍ଜେନ୍ସି ଅର୍ ପ୍ରେସିଡେଣ୍ଟ ରୁଲ୍ 356, ତା ସହିତ 360 କ'ଣ ନା ଫାଇନାନ୍ସ ଏମର୍ଜେନ୍ସି। ଦେଖନ୍ତୁ ଆଜିର ଯେଉଁ ଭିଡ଼ିଓ କେତେ ସମୟ ରହିବ ଆପଣଙ୍କର, ହାଏଷ୍ଟ 20ରୁ 25 ମିନିଟ୍। ଯଦି 20ରୁ 25 ମିନିଟ୍ ଆପଣମାନେ ଦେଖିକି ଗୋଟିଏ ମାର୍କ 2 ମାର୍କ 3 ମାର୍କ ପାଉଛନ୍ତି ତ ନିହାତି ଦେଖିବେ। ଭଲ ଲାଗିଲେ ଲାଇକ୍ କରିବେ, ସେୟାର କରିବେ। ଯାହା ବି ହଉ ଆପଣମାନଙ୍କର ଭଲ ପାଏ ସପୋର୍ଟ ରହିଛି,
ନିଶ୍ଚିତ ରହିଛି 100% ରହିଛି, କାରଣ ଆମେ ଆଜି ପାଖାପାଖି 1975 ସମଥିଙ୍ଗ ସବସ୍କ୍ରାଇବର ଆମ ପାଖରେ ପହଞ୍ଚି ସାରିଲେଣି। କେବଳ ଆପଣମାନଙ୍କର ଭଲ ପାଇବା ସପୋର୍ଟ ପାଇ ନିଶ୍ଚିତ ଏଇଟାକୁ ବହୁତ ଜଲ୍ଦି, ଯଦି ଆଜିର କ୍ଲାସ୍ ଭଲ ଲାଗେ ନିଶ୍ଚିତ ଆପଣମାନଙ୍କର ସେୟାର ସପୋର୍ଟ ନିହାତି ରହିବ। 2K ଆଜି ଦେଖିବା, ଆଜି ଆମେ ଟାର୍ଗେଟ୍ 2Kରେ ପହଞ୍ଚି ପାରୁଛେ ନାହିଁ, ଆପଣମାନେ ନିଶ୍ଚିତ ଚେଷ୍ଟା କରିବେ। କ୍ଲାସ୍ ଯଦି ଭଲ ଲାଗେ ନିହାତି, ସେମିତି ଭଲ ଲାଗିଲେ ପଠେଇବେନି, କିଛି ଦରକାର ନାହିଁ। ତାପରେ ଦେଖନ୍ତୁ କ'ଣ କହିଛି, ଆର୍ଟିକଲ 361 ପ୍ରୋଟେକ୍ସନ୍ ପ୍ରେସିଡେଣ୍ଟ। ଆପଣଙ୍କୁ ଏଇଟା ଇମ୍ପୋର୍ଟାଣ୍ଟ ରହିବ, ଏଇଟା ଆସୁନାହିଁ ଏକ୍ଜାମ୍ର, ଏଇଟା ଜାଣିଥାନ୍ତୁ, ଆସୁନାହିଁ। ତାପରେ ଏଇଟା ସମସ୍ତେ ଜାଣିଛନ୍ତି, ଆମେଣ୍ଡମେଣ୍ଟ ଅଫ୍ କନଷ୍ଟିଚ୍ୟୁସନ୍ ଯୋଉଟା ଆର୍ଟିକଲ 368 ଆଉ ପାର୍ଟ 20, ଏଇଟା ସମସ୍ତେ ଜାଣିଛନ୍ତି। ତାପରେ ଦେଖନ୍ତୁ ଏଇଠି ଗୋଟେ ବଢ଼ିଆ ଆର୍ଟିକଲ ଦେଇଛି, କ'ଣ କହିଛି ନା ଜାମ୍ମୁ କାଶ୍ମୀର, ଯେଟା ଏବେ ନାହିଁ ଆଉ, 374 ଧାରା ଶୁଣିଥିବେ। ଆଉ ଗୋଟେ କହୁଛି ନା 371 ନା ସ୍ପେଶାଲ ପ୍ରୋଭିଜନ୍ ଫର୍ ନାଗାଲାଣ୍ଡ। ସରିଗଲା, ଆଉ କିଛି ନାହିଁ, ଆଉ ତଳକୁ ଗଲେ ବି କିଛି ନାହିଁ, ସରିଯାଇଛି ଆପଣଙ୍କର, ବୁଝିପାରିଲେ? ତାହେଲେ ମୁଁ ଗଣି ଦେଉଛି ଆପଣଙ୍କୁ କେତୋଟି ଆଜି ଆର୍ଟିକଲ ସ୍ପେଶାଲି ମୁଁ କହିଲି, ବୁଝିପାରିଲେ ତ? ଦେଖିଦେବା, ଗୋଟିଏ ଦୁଇଟି, ନେକ୍ସଟ ଯିବା ଇଏ ଗୋଟେ 3 4, ନେକ୍ସଟ 5 6 7, ବୁଝିପାରିଲେ? 8 9 10, 10 ପରେ 11 ଗୋଟେ କହିଛି ନୂଆ ଆର୍ଟିକଲ, 12 13, ଦେଖନ୍ତୁ ପୁରା ଗଣି ଦେଉଛି, କାଉଣ୍ଟ କରୁ, 14 15 16 17 18 19 20, ବୁଝିପାରିଲେ? ନେକ୍ସଟ ଯିବା 21 22 23 24 25 26 27 28, ନେକ୍ସଟ ହେଉଛି 148 କହିଛି, 29 140, ହଁ 29 31 32 33, 33 ପରେ 34 34 35 36, ବୁଝିପାରିଲେ? ଏତିକି ଯାଏ 36 ଆର୍ଟିକଲ। ଓକେ, ନେକ୍ସଟ ଯିବା 37 ହେଉଛି, 38 ଅଛି, ବଜେଟ୍ ବିଷୟରେ କହିଛି, ମନି ବିଲ୍ ବିଷୟରେ କହିଛି, ତାହେଲେ 33 ହେଲା, 36 36 ଆପଣଙ୍କର କେତେ 39 ଯୋଉଠି ରହୁଛି 39, 40 41 80 81 କହିଛି ରାଜ୍ୟସଭା, ଏଟା ବି ଆପଣଙ୍କର କହିଛି ନିବା। ତାପରେ 40 ପରେ 41 42 43 44, ଏଇଟା ଏବେ ଦେଖନ୍ତୁ ପାଖାପାଖି ଯଦି ମୁଁ ଦେଖିବାକୁ ଯାଏ ତ ଆପଣଙ୍କର ପାଖାପାଖି 60 ହେଲା, 60ରୁ 65 ବୋଧେ, ଆଉ ଗଣିକି ଆପଣଙ୍କ ସମୟ ନଷ୍ଟ କରିବାକୁ ଚାହୁଁନି। ତ ଏତିକି ଆର୍ଟିକଲ ଯଦି ଦେଖିଯାଉଛନ୍ତି, ଆ ଭିତରୁ ଗୋଟେରୁ 2 ମାର୍କ ପାଇବେ, କାହିଁକି ତାହେଲେ ଦେଖିବେ ନାହିଁ। ଆଉ ଆଜିର କ୍ଲାସ୍ ବହୁତ ସମୟ ଲାଗିଛି ଏଇ ଯେଉଁ କଣ୍ଟେଣ୍ଟଟି ବନେଇବା ପାଇଁ, ତ ଚେଷ୍ଟା କରିବେ, ଆପଣମାନଙ୍କର ଭଲ ପାଇବା ସପୋର୍ଟ ନିଶ୍ଚିତ ରହିଛି, ରହିବ। ଆଉ ନିଶ୍ଚିତ ଯେଉଁ କିଛି କ୍ୱେଶ୍ଚନ୍ ଆପଣମାନଙ୍କ ସହିତ ସେୟାର କରିଛି, ଟିକେ ଚେଷ୍ଟା କରିବେ ଯେଉଁଗୁଡ଼ା ଜାଣିଛନ୍ତି କମେଣ୍ଟ ସେକ୍ସନରେ ଗୋଟେ ଦୁଇଟା କ୍ୱେଶ୍ଚନ୍ ଆପଣଙ୍କୁ ବୋଧେ ପଚାରିଛି, ଚେଷ୍ଟା କରିବେ ଟିକେ ଆନ୍ସର୍ ଦେବା ପାଇଁ। ଭଲ ଲାଗିଲେ ଲାଇକ୍ କରିବେ, ଆଉ ଏଇ ଟାଇପ୍ରେ ଯଦି ଆପଣମାନଙ୍କର କ୍ଲାସ୍ ଦରକାର ନିଶ୍ଚିତ କମେଣ୍ଟ କରିବେ। ଆଉ ହ୍ୱାଟ୍ସଆପ୍ ଗ୍ରୁପ୍ ମୁଁ ଆପଣଙ୍କୁ ଟୋଟାଲି, ଯଦି ଆର PDF ଦରକାର ହ୍ୱାଟ୍ସଆପ୍ ଲିଙ୍କ୍ ମୁଁ ଆପଣଙ୍କୁ ପ୍ରୋଭାଇଡ଼ କରିଦେବି, ଆଉ ହ୍ୱାଟ୍ସଆପ୍ରେ ଜଏନ୍ କରିପାରିବେ। ତ ଲିଙ୍କ୍ ଅଛି ତଳେ ଭିଡ଼ିଓର କମେଣ୍ଟ ସେକ୍ସନରେ ରହିବ, ଆପଣମାନେ ଜଏନ୍ କରିପାରିବେ। ଥ୍ୟାଙ୍କ ୟୁ।